ມັນເປັນຫຍັງຊິເຮັດບໍ່ໄດ້? ການາດາເຂົາເຮັດເດ້ ເຂົາໄປເອົາເມັກຊິກມານະ ລັດຖະບານບໍ່ໄດ້ເອົາຫຍັງ ເຂົາບໍ່ໄດ້ເກັບຫຍັງ ການາດານີ້ ເຂົາຕ້ອງການຄົນມາເກັບຜົນໄມ້ ເພາະບໍ່ມີຄົນເກັບ ນັກຮຽນເຂົາກໍບໍ່ຢາກໄປເກັບ ໄປເກັບໝາກສະຕໍເບີຣີ ເດືອນນີ້ແຫຼະ ນີ້ນະ ວັນທີ 20 ວັນທີ 20 ນີ້ ເຂົາໄປເອົາມາແລ້ວ ດຽວນີ້ນະ ເອົາມາແລ້ວ ຂົນມາເປັນຄັນລົດ ຄັນລົດ ຄັນລົດ ຂົນມາແຕ່ເມັກຊິກ ມີບ່ອນກິນບ່ອນນອນໃຫ້ ເອົາມາ 6 ເດືອນເຂົາມາຢູ່ ຍາມໜາວເຂົາກັບໄປ ເຂົາບໍ່ໄດ້ເສຍພີສັງ ບໍ່ມີການເສຍພີ່ນ້ອງ ເພາະວ່າເຂົາໄດ້ປະໂຫຍດ ການາດານີ້ ເຂົາໄດ້ແຮງງານ ເຂົາບໍ່ໄດ້ເອົາເງິນໃດ ເຂົາເອົາແຮງງານເຈົ້າພຸ້ນນະ. ເຫັນບໍ່ລະ? ຄົນເມັກຊິກບໍ່ໄດ້ເສຍຫຍັງ ມີແຕ່ວ່າມີພາສປອດຖືກຕ້ອງ ກວດເບິ່ງບໍ່ມີພະຍາດ ປະຫວັດສຸຂະພາບດີ ໂອເຄ ໄປ ການາດາໄດ້ປະໂຫຍດ. ລຸງມາການາດານີ້ ລຸງກໍບໍ່ໄດ້ເສຍເງິນໃດ ບໍ່ໄດ້ເສຍເງິນ ເຂົາຈ້າງປີ້ຍົນໃຫ້ພ້ອມ ຫ້າຄົນລຸງນີ້ ຕອນນັ້ນ 3800 ລັດຖະບານຂຽນໜັງສືມາ ເຈົ້າຊິໃຊ້ຄືນບໍ່ ຫຼືເຈົ້າຊິແບບໃດ? ລັດຖະບານໄດ້ອອກໃຫ້ເຈົ້າແລ້ວ ໃຫ້ໂອກາດເຈົ້າແລ້ວ. ລຸງຂຽນໜັງສືໄປຕອບວ່າ ຂ້ອຍຍິນດີໃຊ້ຄືນ ຂ້ອຍຈະໃຊ້ຄືນເດືອນລະ 100 ບາດ ເດືອນລະ 100 ດອນ. ປີກວ່າລຸງກໍຈົບ 3000 ກວ່າ ເຂົາຕັດເອົາເດືອນລະ 100 ປາຍ ຕັດເອົາຈາກເງິນຂອງລຸງ ລຸງຈ່າຍເອງໃດ. ຈ່າຍຄ່າປີ້ຍົນນັ້ນນະ. ຕ່າງຄົນຕ່າງໄດ້ ເປັນຫຍັງຊິເຮັດບໍ່ໄດ້? ລັດຖະບານໄທໄດ້ເຕັມໆຢູ່ແລ້ວ. ເຈົ້າກໍໄລ່ແໝ ຖ້າຈ້າງຄົນໄທ ເຈົ້າຕ້ອງຈ້າງແພງກວ່ານັ້ນ ແລະເຂົາກໍເອົາຄົນໄທໄປເຮັດວຽກອື່ນ ໄປແບກຫາມສາມລໍ້ແບກປູນ ຄົນໄທກໍບໍ່ຢາກເຮັດ. ພໍ່ໃຫຍ່ຄົນນີ້ເຂົາພູດເລື່ອງອະໄລ? ພູດເລື່ອງແຮງງານຄັບ. EZ EZ ເນາະ ພູດເລື່ອງແຮງງານ. ລຸງມາການາດາ ລຸງກໍໃຊ້ຄືນປີ້ຍົນ ແຕ່ລັດຖະບານການາດາເຂົາບໍ່ໄດ້ວ່າຊິມາເອົາເງິນນຳຄົນມານີ້ໃດ. ເຈົ້າມາຫາເຂົາ ເຂົາຂຽນໃສ່ໂລດໃນໜັງສືເຈົ້າ ເຂົາວ່າ new worker ໂລດ ເປັນແຮງງານໃໝ່ new worker ເຂົາໃສ່ໃນເອກະສານວີຊາລຸງນະ new worker ກໍແມ່ນຄວາມເຂົາ ມາເຈົ້າໄດ້ເປັນດຸດໄຮ່ໄຖນາກິນເດ້ ອອກແຮງງານກິນເດ້. ການາດາເຂົາບໍ່ໄດ້ໄປຫາເງິນ ເຂົາບໍ່ໄດ້ໄປຫາເງິນນຳແຮງງານໃດ. ເຈົ້າມາແລ້ວເຈົ້າມາອອກແຮງງານໃຫ້ເຂົາ ອັນນັ້ນແຫຼະປະໂຫຍດຂອງເຂົານະ ເປັນຜົນໄດ້ຂອງເຂົາແຫຼະ. ສະຫວັດດີຄັບ EZ ເນາະ ພູດພາສາລາວຟັງໄດ້ຢູ່ຕິ? ຄົນລາວຄົນໄທບໍ່ຕ້ອງແປແລ້ວຫວາ? ຄົນໃນປະເທດໄທກໍເຄິ່ງປະເທດເວົ້າພາສາອີສານ ເວົ້າພາສາລາວນີ້ເນາະ. ນັ້ນແຫຼະພີ່ນ້ອງ ຢາກໃຫ້ເຂົ້າໃຈຈັ່ງຊັ້ນ ວ່າມັນໄດ້ເບິດ. ເຂົາຜ່ອນໃຫ້ອີກກ່ອນພຸ້ນນະ ຄືເຂົາຢາກຂາຍລົດນີ້ນະ ໄມ່ຈຳເປັນຕ້ອງເອົາເງິນກ່ອນລ່ວງໜ້າ ເຂົາໃຫ້ເຈົ້າເອົາໄປກ່ອນ ແລ້ວຄຸນມາຈ່າຍເດືອນລະເທົ່ານີ້ ກິນດອກເທົ່ານີ້ ເຂົາໃຫ້ ເຂົາບໍ່ຈຳເປັນ ວ່າແຕ່ເຈົ້າຊິມາ ເຂົາເອົາລົດໄປຮັບ. ການາດານີ້ ເອົາຍົນໄປຮັບໂລດ ເອົາ ເໝົາຍົນໄປຮັບເອົາ ເໝົາລົດໄປຮັບເອົາ ເຂົາເອົາລົດໄປຮັບເອົາໂລດ. ເຫັນບໍ່? ເປັນປະເທດທີ່ຈະເລີນແລ້ວ. ເຂົາບໍ່ໄດ້ຂີ້ເຫັນແຕ່ຢາກໄດ້ຢ່າງດຽວ, ເຂົາຄຳນຶງເຖິງເບິດ, ເຂົາໄລ່ເບິດ. ແຕ່ວ່າຍາກກັບຄົນທີ່ວ່າປະເທດຍັງດ້ອຍພັດທະນາຫັ້ນ, ເວົ້າຍາກ, ພູດຍາກນະ, ຈະເຂົ້າໃຈຍາກ. ໃນປະເທດທີ່ເຂົາຈະເລີນແລ້ວ, ເຂົາຄິດຄຳນວນແລະໄດ້ກຳໄລ. ມັນມອງມິຕິແຮງງານມິຕິດຽວໄມ່ໄດ້ຫຼອກ. ປັນຫາ ແລະ ຫຼາຍຢ່າງໂຄເວີ ແມ້ແຕ່ເລື່ອງອາຊະຍາກຳຂ້າມຊາດ ມັນຫຼາຍເລື່ອງ. ຖ້າມັນງ່າຍ ຍີ່ປຸ່ນ, ເກົາຫຼີ, ອິດສະຣາແອນ ມັນທຳແລ້ວ. ອ້າວ ອິດສະຣາແອນເຂົາກໍເອົາເຈົ້າໄປ ເຫັນບໍ່ ຕັ້ງເຍອະເປັນແສນ. ມັນຊິມີອາຊະຍາກຳຫຍັງຂ້າມຊາດ? ຄົນໄທໄປໄຖນາໃຫ້ເຂົາ, ຄົນອິດສະຣາແອນເຂົາບໍ່ເຮັດງານອັນນັ້ນ. ກໍເປັນຕົວຢ່າງເລີຍເດ້ ຕາຣາ, ມັນເປັນຕົວຢ່າງແລ້ວ. ແຕ່ຄັນມັນບໍ່ຢາກເຮັດ ມັນກໍເວົ້າແນວນັ້ນແນວນີ້, ອາຊະຍາກອກ ອາຊະຍາກຳ ຄືເຮົາເວົ້າແຫຼະ. ຖ້າເຈົ້າກຳກັບໄດ້ດີນະ, ແຮງງານມານະ ມີສິດພິເສດ, ມັນສະດວກ, ມັນກໍບໍ່ມີອາຊະຍາກຳ. ໃຜຊິຢາກມາເຮັດແນວບໍ່ດີ? ຄັນເຮັດແນວບໍ່ດີກໍບໍ່ໄດ້ຢູ່. ອັນນີ້ມັນເຖື່ອນຫຼາຍກວ່າ ພີ່ນ້ອງ. ເຖື່ອນກັບເຖື່ອນ ມັນກໍເລີຍຢູ່ນຳກັບເຖື່ອນ. ການເຖື່ອນຢູ່ກັບເຖື່ອນ ພີ່ນ້ອງ. ຖ້າການແຈ້ງມັນກໍຢູ່ກັບແຈ້ງ, ຜີກໍຢູ່ກັບຜີໄດ໋, ມືດກໍຢູ່ກັບມືດໄດ໋. ບໍ່ ຕັ້ງເລື່ອງຈິງນີ້ແຫຼ້ວ. ລູກບັກສອນໄຊຊື້ຍົນສ່ວນຕົວນັ້ນມີອີ່ຫຼີຫັ້ນແຫຼ້ວ. ລຸງ ໄດ້ຍິນວ່າບັກສອນໄຊຊື້ຍົນສ່ວນຕົວນະລຸງ, ແມ່ນແທ້ນະລຸງ? ແມ່ນ. ຫຼານຢາກຮູ້ເດ້, ຢາກຮູ້ກໍໄປເບິ່ງໂລດແຫຼະ. ລົງໄປທາງໃຕ້ມັນຢູ່ທາງໃດ? ຢູ່ພັດທະຍາມັນກໍມີໂຮງແຮມຂອງມັນ, ຢູ່ໜອງຄາຍມັນກໍມີໂຮງແຮມຂອງມັນ. ພວກນີ້ນະ ມັນລັກເງິນຫຼວງໄປຊື້ໂຮງແຮມ. ບັກຄຳໄຕຂີ້ລັກ, ບັກໂຈນ 500. ນັ້ນແຫຼະ ມັນເຖິງຕ້ອງມີລະບົບ MOU. MOU ກໍບໍ່ຕ້ອງເອົາເງິນຫຼາຍ. ເອົ້າ ເຮັດ MOU ນີ້ເອົາ 1000 ບາດໄປບັດໜຶ່ງນະ, ແມັດ ບັດ MOU ນີ້. ເຈົ້າຢາກມີກໍມີ, ເຈົ້າຢາກມີຫຼັກການນະ, ເອົາ 1000 ບາດ. ແລ້ວເຈົ້າກໍເກັບເອົາຄ່າແຮງງານເຂົາຫັ້ນເດ້, ຄ່າເຮັດນະ. ເຈົ້າກໍໄລ່ເອົາຕິ, ເສຍເອົາຕິ. ສົມມຸດວ່າເງິນ 360 ບາດ, ເຈົ້າກໍເກັບເຂົາ 10 ບາດ, ຫັກອອກຈາກນັ້ນນີ້. ວັນໜຶ່ງ 360 ເຈົ້າກໍໃຫ້ເຂົາ 350. Work permit ກໍໄດ້. ເຮັດທຳມັນຫຍຸ້ງຍາກ ເໝືອນດັ່ງຄົນໂງ່, ມັນກໍໂງ່. ເຂົາທຸກນີ້ເຂົາອັດຕະໂນມັດເບິດແລ້ວ, ເອເລັກໂທຣນິກເບິດແລ້ວດຽວນີ້ນະ, ມັນໄມ່ໄດ້ໂງ່. ແມ້ແຕ່ຈ່າຍຕັງເຂົາກໍເອົາອັນນີ້ປານແພັດລຸງໄປນະ, ໄປຂີ່ເຮືອນະ, ແພັດ ຈ່າຍຫຍັງກໍແພັດແລ້ວ ຈົບ. ທຳງ່າຍມັນກໍງ່າຍນະ, ທຳໃຫ້ມັນຍາກມັນກໍມີການຄໍຣັບຊັນນັ້ນແຫຼະ. ມັນມີເຫດຜົນເບິດ, ຄັນພວກມັນຢາກມີເຫດຜົນນັ້ນນະ. ລຸງຮູ້ສັນດານມັນດີ. ຕອນນີ້ຜົມຄຸຍກັບລຸງຕົງປະເດັນກັນຫຼືເປົ່ານະ? ຊັກສົງໄສ ກະຕົງຕົວະ. ພູດປານນີ້ຍັງບໍ່ຮູ້ຈັກວ່າຕົງອີກ. ອັນຕະຕະລານີ້ກໍໄດ້ ແມ່ນອີ່ຫຍັງ? ຕອບຕົງໆນະນີ້ນະ. ວ່າຊັ້ນຢາກດີເບດກັບລຸງຊັ້ນບໍ? ກະເວົ້າຄວາມຈິງເຮັດໃຫ້ມັນງ່າຍ ມັນກະງ່າຍມະນຸດນີ້ນະ. ຖ້າຜົມມີຂ້ອຍມາທຳງານໃຫ້ຜົມນີ້ ຜົມບໍ່ໃຫ້ຈ້າງມາໃດ໋. ມາເລີຍ ຊິຈ້າງໃຫ້ອີກ. ຊິໃຫ້ມາເປັນຂ້ອຍຜົມນີ້ນະ ມາທຳງານໃຫ້ຜົມນີ້ ຊິຈ້າງໃຫ້ ແລ້ວຊິຈ່າຍເງິນເດືອນໃຫ້ອີກ. ຊັ້ນຕົວະ ມັນຈະເປັນຈັ່ງຊັ້ນ. ອັນນີ້ເຈົ້າຢາກໄດ້ຄົນມາເປັນຂ້ອຍເຈົ້ານະ ເຮັດແມ່ບ້ານໃຫ້ເຈົ້າ ນາຍຈ້າງຄົນການາດາເຂົາໄປຈ້າງເອົາຄົນຟີລິບປິນມາ ເຂົາຈ່າຍປີ້ຍົນໃຫ້ມາພ້ອມເດ້ ເຂົາເຮັດໜັງສືໃຫ້ພ້ອມ ບໍລິສັດເຮັດໜັງສືໄປໃຫ້ລາວພຸ້ນ ເຈົ້າສົ່ງຜູ້ນີ້ມາໃຫ້ຂ້ອຍເດີ. ນີ້ ເຂົາຈ້າງເອົາໃດ ນາຍຈ້າງນັ້ນຈ້າງເອົາມາ ຢາກໄດ້ແຮງງານ. ແລ້ວແຕ່ມຸມມອງຈະຄິດນະ. ຖ້າແຮງງານມັນມີປະໂຫຍດ ກໍແປວ່າຄຸນໄດ້ກຳໄລ ແມ່ນບໍ່ລະ? ຖ້າບໍ່ເຂົ້າໃຈນະ ຖ້າປຶກຫັ້ນນະ ມັນກໍປຶກຢູ່ນັ້ນແຫຼະ ຂອງລັດຖະບານປຶກ ມັນປຶກ. ເຈົ້າໄປເຈລະຈາຢາກໃຫ້ມັນງ່າຍນະ. ເຫັນບໍ່? ຄືເຂົາຊິໄປລົບຢູ່ຢູເຄຣນນີ້ແຫຼະ. ຂ້ອຍຢາກມາລົບຊ່ອຍເຈົ້ານະ ດຽວນີ້ນະ. ຂ້ອຍບໍ່ໄດ້ຢ້ານຕາຍນະ ຂ້ອຍຊິມາລົບຊ່ອຍເຈົ້ານີ້ນະ. ເອົາປືນມາໃຫ້ຂ້ອຍ ເອົາອາວຸດມາໃຫ້ຂ້ອຍ. ຂ້ອຍອາສາສະໝັກມາລົບນະ. ເຂົາກໍກວດເບິ່ງສຸຂະພາບ. ໂອເຄ ເງິນເດືອນເທົ່ານີ້ ຊັ້ນໜ້າທີ່ເທົ່ານີ້ ເຄີຍມີວິຊາການອະໄລໄໝ? ຄວາມຮູ້ອະໄລໄໝ? ເຄີຍເປັນທະຫານໄໝ? ເຄີຍເປັນພົນລະເຮືອນໄໝ? ຖ້າເປັນທະຫານກໍບໍ່ໄດ້ຝຶກຕື່ມອີກ ຝຶກໜ້ອຍດຽວ. ຢາກຖາມພໍ່ໃຫຍ່ ທາງບໍ່ແກ້ວ ເຂົາມີການຍິງກັນໃຊ່ໄໝຄັບ? ໃຊ່ຄັບ ແຕ່ໄມ່ຮູ້ ໄມ່ຊາບຝ່າຍ ມັນວ່າ. ບາງຄັ້ງມັນກໍວ່າພວກຢາບ້າ, ບາງຄັ້ງມັນກໍບອກວ່າວ້າ, ບາງຄັ້ງມັນກໍວ່າໄທ. ມັນບໍ່ຢູ່ບ່ອນເກົ່າ, ມັນບໍ່ໄດ້ພູດຄວາມຈິງເນາະ, ມັນຕົວະ ມັນຫຼອກ. ມັນບໍ່ເວົ້າຄວາມຈິງ. ເຂົາໄມ່ໄດ້ພູດຄວາມຈິງ, ເຂົາປິດບັງ. ມັນເປັນບັນຫາທາງການເມືອງ. ຢາກໃຫ້ກຳນົດຫົວຂໍ້ ແລະ ເວລາ. ບໍ່ ອັນນີ້ລົມໃຫ້ຟັງ, ເລົ່າໃຫ້ຟັງ, ເວົ້າແຕ່ເລື່ອງນີ້ໂດຍສະເພາະມື້ນີ້ນະ, ເພາະວ່າມັນມີຜົນກະທົບຕໍ່ຄົນລາວເຍອະໃນຕອນນີ້ນະ. ຄົນລາວທີ່ໄປເປັນແຮງງານຢູ່ໄທນັ້ນ ມັນໄມ່ໄດ້ຮັບຄວາມຍຸຕິທຳຈາກລັດຖະບານ, ຈາກຂ້າລາຊະການທີ່ອຳນວຍຄວາມສະດວກ. ນີ້ ບາງຄົນກໍມັນວ່າແມ່ນລາວນອກ ແລະ ເຂົາກໍປິດບັງຄວາມຈິງ, ເຂົາຂົນທະຫານຂຶ້ນໄປແລ້ວງຽບ. ນະ ອັນນັ້ນເລື່ອງ ລຸງຈະບໍ່ເວົ້າມື້ນີ້ ເພາະບໍ່ແມ່ນ ມື້ນີ້ຈະບໍ່ເວົ້າເລື່ອງນັ້ນ, ເວົ້າເລື່ອງໃຫ້ຟັງທີ່ວ່າເລື່ອງພວກເຈົ້າວ່າມັນງ່າຍແຕ່ມັນຍາກນີ້ນະ, ເວົ້າຍາກແຕ່ມັນງ່າຍນີ້ນະ. ຄົນໄທທີ່ຮັບເຮັດບັດ MOU ຍັງອອກມາເວົ້າເຖິງລັດຖະບານໄທເລີຍວ່າ ເອົາຄ່າບັດແພງໂພດ, ຄ່າແຮງກໍນ້ອຍ, ເຂົາຊິເອົາເງິນ ເຂົາຊິເອົາຫຍັງກິນ? ບາງຄົນຕິດໜີ້ຕິດສິນເຖົ້າແກ່ ຈ່າຍໜີ້ເຄິ່ງປີຍັງບໍ່ໝົດ. ແນ່ນ ເຖົ້າແກ່ຕ້ອງໄດ້ຈົກເງິນອອກມາຈ່າຍເອົາລູກນ້ອງອີກ, ຈ້າງເອົາອີກ, ລັດຖະບານເອົາແພງໂພດ. ແມ່ນຕົວະ. ແຕ່ຄັນເຮົາເວົ້າກໍບໍ່ຍອມເຂົ້າໃຈ, ຂອງບໍ່ຢາກເຂົ້າໃຈ. ຢາກໃຫ້ຄົນລາວຮູ້ຈັກຕໍ່ສູ້ກ້າຫານ, ຈະສະເໜີຄວາມຄິດທີ່ເປັນຕົວຂອງຕົວເອງ. ຜົມເລີຍເປັນຄົນແບບນີ້, ຄົນໄທຈຶ່ງແບບນີ້. ກໍເຂົ້າໃຈ, ບໍ່ແມ່ນບໍ່ເຂົ້າໃຈຕາຕະລາ. ເຖິງຈະແບບປານໃດກໍຕາມ, ຖ້າເຈົ້າບໍ່ມອງໂລກໃນແບບເປັນສາກົນຫັ້ນນະ, ມັນກໍຈະເປັນແບບນີ້ແຫຼະ. ມັນກໍເປັນແບບນີ້. ມຶງບໍ່ມີບ່ອນຢູ່ບັກຈ້າ ພຸ້ນນະ. ບັກເວນ 500 ນີ້ມາແຮງແປກບາດນີ້, ມຶງບໍ່ມີບ່ອນຢູ່ບັກຈ້າ ເພິ່ນວ່າ. ໂອ້ຍ ເວນ 500 ມຶງເອີຍ ບັກຂີ້ຂ້າມ້າໃຊ້.